မင်းစတိုရီကိုအားပေးနားဆင်နေကြတဲ့ပရိသတ်များအားလုံးပဲမင်္ဂလာပါဗျာ။ဒီနေ့မှတင်ဆက်ပြီးသွားမှာတော့ဆိုင်းရင်သူဇေယျမင်းရှင်ရေးသားထားတဲ့ဝိဇာဒေါ်လာဆိုတဲ့ဇာတ်လမ်းကိုကျွန်တော်နေလင်းကတင်ဆက်ပြီးသွားမှာပါ။ဟုတ်ကဲ့ဇာတ်လမ်းလေးမစတင်ခင်တော့ကျွန်တော်တို့ရဲ့နာမည်စတိုရီ channel ကနေအခုလိုမျိုးဖြစ်ရဲ့ဆန်ကျဲခံပြရဇာတ်လမ်းတွေအများကြီးကိုတင်ဆက်ပေးမှာဖြစ်လို့ကျွန်တော်တို့ရဲ့ channel လေးကို subscribe လုပ်သွားပေးပါအောင်ဗျာ။ဗီဒီယိုတစ်တင်တိုင်းမှာသိရှိရဖို့အတွက်ဘေးနားကနိုတီခေါင်းလောင်းလေးကိုလည်းနှိပ်ထားပေးပါအောင်ဗျာ။ကျုပ်ကိုတိုက်ထဲမှာပဲထားပေးပါထောင်မူကြီးရာဒီတိုင်းအိတ်ဆောင်မှာဆက်နေဖို့ဘလို့မှမဖြစ်တော့ဘူးဗျ။ရှစ်ကြီးခိုးပါရဲ့ဗျာ။ကျုပ်ကိုကြိုးတိုက်ခံအလို့တစ်ခုခုထဲမှာထားပေးပါ။ထောင်ဆိုတဲ့အရက်မျိုးမှာတော့မကြုံဝင့်မကြာဝင့်တဲ့မှုခင်းတွေကတလာဆန်းဆန်းကလေးနဲ့ခလုတ်တိုက်မိလေရှိပေမဲ့အခုလိုကိုဘသားကိုဇိုတင်တိုက်ရဲလိမ့်မှုချင်နေတဲ့ဒုံးမွေကျွဲရီပေတီပေဆိုဇောက်တိဇောက်ကန်လိုမျိုးကိုတော့မမြင်ခဲ့ဘူးပါဘူး။မိုက်တဲ့ကောင်လက်ညှိုးထောင်ထောင်ပြင်တမ်းမရှိဘူးဆိုရဲအာပေါင်းအရင်တန်တဲ့လူမိုက်တွေတောင်ထောင်ထဲကိုရောက်ခဲ့ပြီဆိုတော့အလျား12ပေအနန်း10ပေအမြင့်73ပေရှိတဲ့အုတ်တိုင်၄ဘက်ကတဲ့အခန်းချင်းချင်းကြုံကြုံမှောင်မှောင်မဲမဲလေးထဲမှာတော့နင်းနင်းညံ့ညံ့အိဆာဒူဝါတွေကိုဖေမလဲတာကောင်းမလဲတာနဲ့မတ်တဲရလဲဒီခန်းကြောခင်းမြန်တော့လဲဒီခန်းဒါမျိုးတွေကိုလက်တွေ့မြင်နေရပြီဆိုရင်တော့တွေးလေတွေခြောက်ချပြီးတော့ပြင်းပြန်ကွေမတ်တဲကြောက်ထူးတုံရပါလေအင်္ဂလိပ်အစိုးရတွေကနမရှုံမိတ်ထိုးကြည့်ပြီးတော့အာဓမအမွေပေးပြခဲ့တဲ့ထောင်းဆိုတဲ့နေ့ကိုရေရန်တရားကြီးကတော့နှာခေါင်းပေါက်တော့တာကျဲဝန်းနဲ့တိုက်ခန်းကလေးတွေမှာအရေးပါပါအတုံးတော်ခံခဲ့ဘူးပါရဲ့တည်တံအကျင်းသားတွေကိုထားတဲ့ရင်ခွေတိုက်တခြားအကျင်းသားတွေအချုပ်သားတွေနဲ့တည်တံခွဲပြီးချုံအောင်ထိန်းသိမ်းရတဲ့ပုံကိုယ်တွေထားရတဲ့တီချာတိုက်ထောင်ထဲကိုရောက်တဲ့အထိမိုက်ဆက်မသိမ်းနေပေဂျူလေးတများများနဲ့နောက်ထပ်ထောင်ထင်းပြမှုတွေကျွလွန်တက်တဲ့စိုးပေမိုက်ခဲကြီးတွေအတွက်ကြကြနာနာအဲဝိုးကြီးတဲ့အလုံတိုက်နဲ့အနာကြီးယောဂတဲ့အကျင်းသားတွေနဲ့နှစ်ကြီးသမားတွေကိုထားတဲ့စေးရုံတိုက်စသည်ဖြင့်တိုက်မျိုးစားဖုံဖုံကိုတော့မိုးကိုဒူးနဲ့တိုက်မယ်ဆိုတဲ့ယောက်ျားဘာသာလူစိုးလူပေတွေလူတွေလူယိုကြီးတွေကိုတော့ချေချွဆုံးမမယ်ဆိုပြီးတော့အစဉ်တင်စောင့်နေပါတယ်။ထောင်ကြီးတွေကထောင်လေးအဝင်ထွက်တန်တကားတပေါက်ကလွဲပြီးတော့လောကဝင်ရှင်နဲ့လုံလုံအဆက်ပြတ်ရာဒေတာရုပ်ဆွာဆုံးမျက်စိတကန်လက်တကန်ကနေနဲ့လာနဲ့နေအောင်လာအောင်နေကိုတော့မြင်သာမြင်ရမကျင်ရတဲ့ဘဝမျိုးကြောင့်တိုက်ဆိုတဲ့စကားကိုကြားလာနေကြောက်ထူးတုန်လဲရတဲ့ဖြစ်ချင်းပါ။အခုတော့ထောင်မူကြီးကျွန်တော်ရဲ့ရှေ့မှာလာပြီးတော့သူ့ကိုယ်သူဂျိုးသမားတွေပဲထားတဲ့ကျိုးတိုက်ခံလို့မှထားပါလို့နဘူးနဇာတိုက်နေပါရဲ့ဆရာလို့ပါဆရာရဲ့နော်အသက်က40ကျော်ကျော်နဲ့လူပုံကပိန်ချောင်ချောင်ကုံကုံကိုင်ကိုင်နဲ့ကြောင်တကောင်ရဲ့မျက်လုံးတွေလိုစူးစူးတောက်တောက်ပါတခါတလေမှာတော့မျက်ကြောတွေတင်းနေတယ်လို့ပဲကလေကလေလှုပ်ချင်လှုပ်နေတတ်ပါရဲ့ဒါပေမဲ့အကြည့်တွေကတော့မန်ပါလွန်းလာပါရဲ့သူကတော့ဝိစာတောင်းလို့ခေါ်တဲ့မော်ဆရာလို့လည်းခေါ်တဲ့အာလူတောင်းထုံးပါကဲကျုပ်လူရဲ့ကျုပ်လူကဘာတွေအယူထပြီးတော့ဘာတွေအရေးပေါ်တွေပေါ်လာလဲမသိပြီမေကျုပ်ကတော့အလုပ်တွေမအားတာတော့အမှန်ပဲဗျဒီနေ့ပြီးမှဖြစ်မဲ့အလုပ်တွေတော့ပုံနေတာဗျကဲပြီးတော့ပြောလိုက်အောင်မေကျုပ်တို့ထောင်လုံးမှာထူးခြားတဲ့တီးတဲ့ကိစ္စမရှိပဲတိုက်ခန်းသားကိုရောင်လို့တော့ကက်ချင်လို့မရဘူးဗျဒါခမရဲ့အိမ်မဟုတ်ဘူးဟုတ်ပြီလားဟိုဒါကဒီလိုရှိပါတယ်ကျုပ်ကိုတိုက်ခန်းထဲမှာထည့်ထားမယ်ဆိုရင်ထောင်မူကြီးတို့ထောင်မှာအကျိုးရုပ်ဆရာမရှိပါဘူးထောင်တော်အကျိုးရှိရုံပါပါဟိုတခြားလူတွေကကျုပ်နဲ့မတွေ့ရကျုပ်ကလည်းသူတို့တွေကိုမတွေ့ရတော့မဖြစ်တင်တာတွေမဖြစ်တော့ဘူးဗောဆရာရေအမေလာလာကြည့်သေးရေကိုင်းပြောပါအောင်တိတော့ဘာဖြစ်မှာတော့ဟမ်ဝိစာတောင်းကတမင်တကာဝိနေလာမသိပါဘူးပြဿနာကလူရင်းကိုမရောက်ပဲတိုင်မက်နေပါလေသူကသူ့လက်နှစ်ဖက်ကိုအချင်းချင်းဆုပ်ပြီးတော့လိမ့်နေပါလေအမတ်မထင်ပြုတ်မှုနေခြင်းဖြစ်ပေမဲ့သူ့ရဲ့လက်တစ်ဖက်ကတော့အမတ်တမဲလွတ်ထွက်သွားမှကိုအရေးတကြီးအာယုံစိုက်ပြီးဖိထားသလိုရှိနေပါလေသူကတော့သူ့ရဲ့လက်နှစ်ဖက်ကိုအမြဲတမ်းဖွက်ထားတတ်ပါလေတမန်လူတွေမှာတွေ့ရခဲ့တဲ့သူ့ရဲ့အမွန်ချင်းကတကယ်ကိုအမြင်ကက်စရာကောင်းတော့ပါရဲ့သူကသူ့ရဲ့လက်တွေနဲ့တခုခုကိုထိမိကန်မိမှာကိုအလွန်ဆိုးနေပါရဲ့တကယ်လို့မလွဲသာမရှောင်သာဂိုင်တွေရမယ်ဆိုရင်လေသူ့လိုငါလိုတဘာဝအရာဂိုင်တွေပုံနဲ့လုံးဝမတူပါဘူးလူမြင်သူမြင်မခံမင်းနဲ့အင်ကြီးအိတ်ထဲကိုလက်နိုင်ပြီးတော့ပဲဖြစ်ဖြစ်လက်ကိုဂျင်းကြားထဲမှာညှက်ပြီးတော့ပဲဖြစ်ဖြစ်တစ်ဖက်နဲ့တစ်ဖက်ညှိလိန်စုပ်ကန်ပြီးတော့ပဲဖြစ်ဖြစ်ထားလေရှိပါရဲ့တကယ်လို့သူ့ရဲ့လက်တစုံကိုအလိုလျောက်လူလူလက်လက်ဒီတိုင်းထားလိုက်မယ်ဆိုရင်တော့ဒီလက်တွေကသူ့ကိုအာနာဖီဆန်ပြီးမဟုတ်တာတခုခုလုံးတော့မှာကိုသိနေတယ်လို့ပါကျုပ်သူတို့တွေကိုတွေ့နေရရင်တခုခုလုံးမိနေလိမ့်မယ်ဟိုမလုံဖဲလဲဘလို့မှမနေနိုင်ဘူးဗျကျုပ်စိတ်ကိုကျုပ်အဆိုးမရဘူးဗျဟိုချုပ်ဒီထင်းသိမ်းလို့လည်းမရဘူးဗျပြီးတော့ဒီချောင်ထဲမှာတွေ့တဲ့များငတိတွေကလည်းစိတ်ခံအားပိတ်ပိတ်သားနေတဲ့တရဝါတွေကြီးဗျဒီတော့ကျုပ်ကအစွမ်းပြကျင်စရာတနာကျင်စရာငနာတွေကြီးဖြစ်နေတော့မှာဆရာကြီးရဲ့အဲ့မှာကျုပ်ကဟိုနေမတိတိုင်းတာတွေဖြစ်လာပြီးတော့ကျုပ်ရဲ့ဆွမ်းအားတွေကိုထုတ်သုံးမိမှာတော့ဒီကမှာကန်နေကန်မွဲတဲ့သူတွေကတောဖြစ်တောင်ဖြစ်တွေဖြစ်ကုန်မှာဗျ
โอ้เอ๊ะเอ๊ะเอ๊ะอาจารย์เปลี่ยนนี่ล่ะไว้ซะตรงกับโยดีจีเนี่ยเสร็จเลยนี่บ่าเลยตุ้ยเอจองถุยลีกาลุยกูรอจนจ้าท้าบ่บ่าเลยตะคู่ๆเลิกจะชิบิซวนเนาะเล็กกูเผ็ดกันเนี่ยโยดีเนี่ยทุบไล่ไปรอตระเซเซเซตโหลเลิกไล่ไปเลิกขึ้นเนี่ยเลิกกาลุยไปรอตุ้ยเล็ดฤกูช่อมลุไม่สิบ่ตีดีจ้าๆเท็งชุบท้าบ่งย่าไปเลยตุ้ยเอออ๋อซาตู้อานาโกตุ้ยเล็ดฤกูก็พี่ซะมาซูนี่บ่มากั้นซาชิบิซวน
Dilu muri pini lao, kamyaga bamu lulebia. Baurimia de lao tuni lule. Kede, siajiga, pioyama, tekede. Go jango piovio. Go gong go for maduro loyamale, te jongave. Dilu shire, tomujia. Juma de gushi evia. Eti bashire. Joanema, a yayago swinging, swesson and eight. O daddy de mule, shini evia. Jobada jo dilu no pionida. Dudo barigule, doga miosi mubia. Do yet go longa. Never in the loose, those that don't need your Lena Pagule, do ye cabova, Gabonza Rema, and then two twin Hawaii? Time Seado. Oh, Gesia. A coat he dying, come ya bionibo, Yasue. Come ya go, die tebu, don't know the law, she navy ya. Come ya tomuji. Come ya mini. Come ya go, boom and dagger. Come ya niji need it, Joda canum, hobu ya. See you, Dago, boyama, hobila. Blue Johnnibia. Come ya ga, suba bawar in it, baby or. Count it, I'm hola ya. Tiro Kamago diano, Sisibo, Lurebia. Ke, Tibila. Huisa, Dongaro, Manjane, Nantra, Makaikebao. Tilone, Tamuji, Genoa, Mene, Seon Laba, Daye, Bimashide, a song and Kango, Chachin Langime, the Hindon Samian Doyabai. Tiroshide, Tamuji, who knew the Sura, Jabulabia, Lurimali, swinging at it, Dadishide Suraguro. Jumavano. Say Yoga to go Siawan Jiridon, Say Nubido, Segu Jaribia. O Ludioga. Do ye say the gone, the Chalu Diago? Say no aimway chavido. Ebio don, low like the Esura. Who da say bawa in a jire duga? Say the go anere do ye say go, coo like Dalibia. The gay or say go, coo esura. Winning or bansi like da babia. Duba da lono jojo shini de lutinare sega. Luwa chedrigo, madio. Tedili, na you like damn yovia. Who erilo, say the go so ari shigay, balloonimle. Who nearly twigisamabia. Mosiagano, cadidi, cadinine, the gay go bioni bari. Say on Dago Bugabio, Sonny Gala Donia Tabi, Say Yoga to go Siawan Jirine, Santa Kaby May, Baluma Matujabau. Sia Donga, Luyo Sego, a gombagari lupiovai. Tamujia, who Luria say Dui Mali, Jenny Duini De, a Majamiadigo, Dulupodare Tegani, Miyamaga Dion Josavio, Nitone, Taplaud on Gomalabia, Hobamala Mongaluya, Dilu Tamujia, who Denimabia. နှလုံးသွေးပြက်စရာကိစ္စကြီးနဲ့ကျွန်တော်တို့ခဲ့တာကျွန်တော်တို့အနေနဲ့အိမ်ဆိုးကိုလေးရဲ့ခေါင်းငါညောင်မင်းကြီးကိုမိုးချိုးပစ်ချတာဗျကျုပ်ကလီလီမိုးတွေကျန်လာလို့အိမ်တစ်စက်မိကနေအပြင်ဘက်ကိုအခဲခတ်နေတော့ယုတ်တည်းရဲ့ကြီးမိုးချိုးပစ်ချလိုက်တာဗျပေါ်ပြောကောင်းမလို့ဆရာရဲ့တကြင်းချင်းနဲ့မိုးချိုးလျက်စစ်တန်ကြီးကိုမကြားရခင်မှာတမိုးလုံးကဖြူဖြူလင်းလက်သွားပြီးတော့စူးချထင်းလေးနဲ့
ကျောင်းရဲ့ဒီကိုလုံးကဖြိုးခနေဖြင်းခနေနဲ့တက်လိုက်တယ်လို့ဖြစ်လာတာဗျ။စပင်တွေကလည်းမွေးကြီးတွေထောင်ထလာတာပြီးတော့ဟိုကြုတ်ကိုတွေကကြောချင်းတွေကိုလည်းတခုခုနဲ့ဆွဲဆုပ်ထားတယ်လို့ဖြစ်သွားတာဗျ။ပြီးတော့ဗျာကျောင်းရဲ့မွေးကြီးမောင်ဓာရာပေါက်ဒီအားလုံးကမိကိုငွေတွေလို့ချောင်းချောင်းချောင်းနဲ့ဥထွက်လာတာဗျ။ပြီးတော့နှဲ့ဝင်တယ်လို့ပဲဗျာတရင်တရင်နဲ့တုံးနေတာ။မျိုးလုံးတ
ตรงนี้เปลี่ยนเลยตัวละเอ้ยอันนี้ตรียาลาโรเซียอีทูเซนเนกิซาริโกจงยาโรลาเบ่ตามมันดีเลยเสียสละจะมีกูทราบอยู่ตีเลยยาลาเบียเอ้ยยิ่งส่งตัดที่เปล่าละก็จู่ๆเลี้ยช่องนี่เปล่าโอ้จู่ๆตะคุกูอยู่จริงลูเลมัสเซนไลน์เนี่ยไอ้เบสิกาจู่ๆก็ตีเยื่อยู่ในยาลาลาเบียตะคุกูกลายเมลูเลมัสเซนไลน์เนี่ยกลายจริงเนี่ยเบสิกาจู่ๆเลยแท้ก็ลูลูยาวนี่ละสกาวิกาโรตะเกี่ยวกูเซนี่บาร์เลยน่าชิลูจ่ายยาบีเมย์ พี่นายโมสุดาลุงก็เล่นวีเดกิซาบะโอ้เจ้าเยี่ยเสียก็จะวิจารณ์พี่นี่เต็มหูแล้วเปล่าวิจารณ์ตอนเดียวก็ร้องงาโก้เนี่ยชาเนี่ยบีโลเสียเทียมาด้วยนี่เต็มหูแล้วมันยิ่งมาเนี่ยเสียเองเจ้าก็ตุ้มยาจีเนี่ยก็จังงูเลยลูลูตีนี่ได้เปล่าโอ้เสียเสียเทียกันเลยตัวเดียวตัวยี่ห้อเปล่าท้องลูจะนอนเล่นด้วยเล่าเปล่าไหมเสียจีเนี่ยเนาะ
ဟိုအခန်းနောက်ကတောက်တုံမရဆေးဝါးတွေထည့်ထားတဲ့ပလတ်စတစ်ဘူးတွေတွေ့လားအဲအဲ့ဒီဘူးလေးကိုကျုပ်ထိုင်ရာကနေမထားဘဲနဲ့ကျုပ်စီရောက်အောင်ကျုပ်လှုပ်ပြမယ်ကြည်တာပျော်နေရင်လည်းသူ့ရဲ့အမိုးရာကနက်ဝင်တယ်လို့ဖြစ်သွားပါတယ်ဒီခါမှတော့သူမဟုတ်တော့ဘဲနဲ့တခြားတယောက်လိုဖြစ်သွားပါတယ်သူ့ရဲ့ရင်ဘက်မှာကတ်ထားတဲ့လက်တွေကဖက်ကနေထွက်လာပါတယ်ပြီးတော့လက်နှစ်ဖက်ကတိမ်တွေကနေဆွဲထုတ်လိုက်တဲ့ဓာတ်လိုပဲဘာမှမလုပ်ရသေးဘဲနဲ့ကြောင်မက်ဖွယ်အတွင်ကိုစောင့်နေပါတယ်သူကတော့စေပလင်းလေးကိုတကယ်အဖိုးထိုက်တဲ့နဲ့ယရနာတခုလိုပဲစိတ်စင်စားစားစူးဆိုင်ပြီးကြည့်နေပါတယ်သူ့ရဲ့မျက်လုံးထဲမှာတော့စိတ်မဖက်လင်းလက်လက်အယောင်တွေကဖြိုးကနေဖြက်ကနေလက်နေတယ်လို့ထင်ရပါတယ်တိတ်မကြခင်မှာတော့ပလင်းလေးကမမတ်လေးရှိရာကနေလေမတိုက်ပဲနဲ့ဖြောက်ကနေလဲကျသွားပါတယ်ပြီးတော့သူကရှေ့ကိုဆန်းထုတ်ထားတဲ့လက်ချောင်းလေးတွေကိုကိုကြည့်ဆန်းကြည့်ပြုလုပ်နေပြီးတော့ပလင်းလေးကိုလည်းစိုက်ကြည့်နေပါတယ်ဒီခါမှာပလင်းလေးကတရွေ့ရွေ့နဲ့လိမ့်လာပါတယ်ဒီလိုနဲ့သူ့ရဲ့လက်တကန်းစာအလိုကိုရောက်တော့ဖက်ကနေတက်တက်လေးပြန်ထောင်ပြီးတော့ဘာမှမဖြစ်ခဲ့သလိုငြိမ်ငြိမ်လေးရှိနေပါတယ်သူ့ရဲ့ရင်ထဲမှာဘလို့ရှိမယ်မှမသိပေမဲ့မြင့်မြင့်ကိုယ်လေးကြုံလဲရတဲ့ကျွန်တော်ကတော့တစီချောက်ခံလဲရသလိုလမ်းဖြန့်သွားပါတယ်ဘလို့လဲဆရာယုံရခက်နေသေးလားဒီလိုအသက်မဲ့တဲ့အရာတွေကိုညှို့ရတာဘာဟုတ်သေးလို့လဲဆရာရဲ့တရှိတိရိစ္ဆာန်ကိုကျွန်တော်အသာလေးညှို့ပြလို့ရတယ်ဆရာကြည့်နေအဲ့ဒီခါမှာတော့ဖလက်ဖလက်နဲ့ရှက်ပြပြေးတဲ့ဒီမကလေးရဲ့ခြေတံကိုတော့တိုက်ခန်းပြင်မှာကြားနေရပါတယ်။အဲ့ဒီခွေးလေးကတော့စေရင်အုံကြီးဒေါက်တာဦးချိုအေးရဲ့အချစ်တော်ခွေးမလေးပါ။ဝိဇာတောင်ကခွေးမလေးကိုလေးချုံပြီးတော့ခေါ်လိုက်တော့ဒီမလေးကဝမ်းမန်းတက်တာနဲ့အမိတနန်းနန်းနဲ့ရှေ့ကိုရောက်လာပါတယ်။အဲ့ဒီမှာသူကရှာလေးတွဲလေးချပြီးတော့စောင်းချောင်းကလေးထိုင်နေတဲ့ခွေးမလေးကိုစူးစူးဝါးဝါးစိုက်ကြည့်နေပါတယ်။စုံမကြီးရဲ့လက်လိုကျုံလီပိန်ကက်နေတဲ့အကြောပြန်ပြန်ထနေတဲ့သူ့ရဲ့လက်ချောင်းလေးကိုစက်ကနေထုတ်လိုက်ပြီးတော့တခုခုကိုဆုပ်ယူနေတဲ့ပုံလိုကွေးလိုက်ဆန်းလိုက်လုပ်နေပါတယ်။ပြီးတော့သူ့ရဲ့လက်တွေနဲ့ခွေးမလေးရဲ့ခေါင်းကိုတက်ချလိုက်တာနဲ့ခွေးမလေးကရုတ်တရက်ပဲကြောင်အားသေးစွာနဲ့ကြေကြေလောင်လောင်ဥလိုက်ပါတယ်။သူ့ရဲ့ပုံစံကညာနဲ့တကောင်ကြီးမှလမ်းစရာတခုခုကိုရုတ်တရက်တွေးလိုက်တာကြောင့်ဥလိုက်တဲ့ခွေးတွေရဲ့ပုံစံတိုင်းပါ။ချက်ချင်းပဲခွေးမလေးကခေါင်းငိုင်းဆိုင်ကျလာပြီးတော့မျိုးလုံးနှလုံးကိုပိတ်ပြီးအိတ်တော့မလို့ရှိနေပါတယ်။မော်စရာဝိဇာတောင်းကသူ့ရဲ့ချွေးတုပ်ပေါ်မှာမဲမဲညင်ညင်လေးကိုလုံပြီးတော့ပြက်ကနေတိုက်ခန်းပြင်ကိုပြစ်လိုက်ပါရယ်ဆယ်ပေ15ပြီလောက်ပဲရှိတဲ့နင်းစီဝါပန်းဝင်လေးရဲ့အချိန်မှာတော့ပုံမုံကလေးအလုံးမပြတ်ကြသွားပါရယ်ပြီးတော့သူ့ရဲ့အယိုးပရိတာလက်ချောင်းပိမ့်ပိမ့်လေးတွေကိုကနန်းလက်မတွေလှုပ်ရှားသလိုလှုပ်လှုပ်ရွာရွာနဲ့လှုပ်ရှားလိုက်ပြီးတော့သူ့ရဲ့လက်ညှိုးအခြေကြီးကိုအပြင်ဘက်ကိုညှို့လိုက်ပါရယ်ဒီကောင်မခွေးမလေးကတုံတုံခိုက်ခိုက်နဲ့မျက်စိမဖွင့်နိုင်ပဲတုံဆတုံဆနဲ့ပဝါလေးရှိရာကိုတွားနေပါရယ်ပြီးတဲ့အခါမှာတော့အဲ့ချိန်မို့လို့တရင်တရိုင်နဲ့ပဝါလေးကိုကိုက်ချီပြီးတော့ပြန်လာပါရယ်ဒီမှာသူကခွေးမလေးရဲ့ခေါင်းကိုသူ့လက်နှစ်ဖက်နဲ့ပုတ်တက်လိုက်ပြီးတော့"ကဲသမီးလေးရေပြန်မိအောင်တော့ငါသမီးလေးတော်တော်ပင်ပန်းသွားရှာမှာပဲ။ကဲဘလို့လဲဆရာရဲ့ဆရာမြင်လိုက်တယ်မလား"စိတ်ညို့တယ်ဆိုတာအဲ့လိုထင်ပါရဲ့ဗျာ။ကျုပ်ကဒီလိုတကိုးအထိပတ်ရှိမယ်လို့တော့မထင်ခဲ့ဘူးဗျ။တတ်တိုက်ဆန်တိုင်းဗျာကျုပ်လိုလူမျိုးမှာဒါကြီးကဆွတ်ဆွတ်ပြီးရောက်လာရတယ်လို့ကျုပ်ကတော့အံလဲအံဩတယ်။တဘာဝလောကရဲ့လျှို့ဝှက်ဆန်းကျင်တဲ့သဘောကိုလည်းရည်ရည်တွေရိပ်မိတယ်လို့ရှိလာတယ်ဗျ။ဘယ်ရမဆိုကျုပ်စံသားရှိရင်ကျုပ်စီကိုဒီလိုပဲလာရတယ်ဗျလက်မထုတ်ရဘူးလက်လေးမဆန့်ရဘူးဗျတန်လိုက်တက်လာလျှက်စစ်တက်လာဘာရီမလဲကျုပ်မသိတော့ပါဘူးဗျတခါတခါဆိုဒီဟာကြီးကိုစိတ်ကုန်စိတ်ညစ်မိတယ်ဗျအေးတခါတလေတော့လေဒီစိတ်တကိုးဆိုတဲ့ဘာမှမသိတဲ့ဟာကြီးကိုตาရဆွဲလန်းနေတယ်အခုတော့ဆိုရင်တော့ကျုပ်ကဘာကြောင့်တိုက်ထဲမှာတယောက်တည်းအေးအေးညောင်ညောင်နေချင်လဲဆိုတာထောင်မူကြီးရိမ့်မရောပေါ့ဗျ तू ကလက်ချောင်းလေးကိုသူ့အိတ်ထဲပြန်ထိုးထည့်ပြီးတော့ကျွန်တော်ကိုစင်စင်ကြီးကြည့်နေပါလေပြီးတော့တပြင်းရှိကြီးချပြီးတော့အထူးသဖြင့်တော့ဆရာရဲ့ကျုပ်ကြောက်ဆုံးကကျုပ်ကိုကျုပ်ပဲဗျကျုပ်နဲ့ဘာမှမဆိုင်နဲ့အဲ့ဒီတကိုးဆိုတာကြီးကျုပ်ကိုလည်းရောက်လာတဲ့အခါကစားစရာအစ်ဆန်းတွေရတဲ့ကလေးတွေလိုပဲစားလဲဒီစိတ်သွားလဲဒီစိတ်အိတ်လဲဒီစိတ်နဲ့တဆွေးလန်းလန်းနဲ့ဆော့ကျင်နေတာလိုမျိုးဗျကျုပ်ကလည်းဟိုဟာလေးလက်တဲ့ဆန်းလိုက်ခြင်းဒီဟာလေးအစွမ်းပြလိုက်ခြင်းနဲ့ဖြစ်လာတာဗျကြာလာတော့ဒါကြီးကိုဘိန်းဆွဲတယ်လို့ဆွဲနေတာဗျပြီးတော့ကျုပ်ပါဇက်ကနေလှုပ်ခနဲထွက်လာတဲ့ဇကားတွေကတက်တီမှန်နေတာဗျ။ဩဒါနဲ့ကျုပ်ပြောရအောင်မယ်ဗျ။ဆရာဝင်းတာပြီးတော့ဟိုဆရာရဲ့အမျိုးသမီးကအခုမွေးဖွားမဲ့ကိုဝင်ကယောက်ျားလေးဗျ။တောက်ကြနေမှာမွေးလိမ့်မယ်။အဲပြီးတော့ကျုပ်ရဲ့ဆရာကိုမိလို့ဖားလို့စောင့်ရှောက်ပေးနေတဲ့ကျုပ်ဆရာရဲ့ဆရာသမားထောင်ပိုင်းလေးဦးလူလာကလည်းမနေ့ပြန်တစ်ပတ်ကပြောင်းမိနေရောက်လာလိမ့်မယ်ဗျ။အဲဒီလိုနဲ့ဝိဇာတောင်းကကံနေကံမကြီးပဲမရေရာလာတဲ့အနာဂတ်ကိုတော့ဖော်ကင်ထုတ်နေပါရဲ့။ဒါပေမဲ့သူ့ရဲ့ဟောကင်ကမှန်ခဲ့ပါတယ်သူပြောပြီးတရက်နှစ်ရက်မှာတော့ထောင်ပိုင်းလေးဦးလူလာတယောက်ကလက်ထောက်ညွန်ညာရေးမှုယာလူတို့ပြီးတော့
ऐसे बहु जनों ने गो प्यांगे या बारे, ना बिरो तो जाने मावे, जनों ये दारों मां पुला में गो मुझ भागे बारे, अरे लोने कुछ मो वैसा जी गोरो, सेयों डाइगा लूडू लीबाने वीने दम्या वीरे, टाइने जीलो खोरे, जोड़ाई भी ऐसों गंगो प्यांशे बिगे बिरो, तू ये सिद्धें जा नानी सिगे बारे, पिछे नाले में पिया, पिछे नारीले में पिया, तू बा दादू नाई भाई ने जिनो, जोड़ाई खेल लो मां निगुन बिवो, कुरान सना प्यू के रे सिया दौगा ले, तू से गुदलो चौंगे मिया के बाऊ तू मठी नारी वैसा डाई चौंगे बारे तूने पता सन वेद म्या कई सार विगा ले ठाउये लो चौं ये गोरो तनी तो फोने के ये ठा सी के बाए हा ठामू जी ये सीधे मा भने मा मशीने नो दी ये बाई मा चो रू ठाउने मा वन जा रे तो खा जाओ ले में ये ब्या चो आयो ने मा मीने या रे ब्या अब ये सी ते ब्या ले म्या ले में ब्या बदू मा ले के ने मा महु फू ब्या ए धावी में सुधु वावा में फी फेने तू ये लू लू ए दो मा ले शी ये एरा ठामू जी चो भी ती ठा ने आउनो चौगा अति बीरा बाब्या टोजा मब्योबू फे मा सोलो वैसा दौगा त्री बी लाइ राजाओ लुया मैया सेवा ये खा सी मैं गोरो लम्ह टिले बूढ़ भी ने शाह सुजाऊ लाई बारे पामा मचा भे जब बाई ली मारो कले के बो छे वन टीता माशी रे बवा दे लोस गंगा को ले जे लो में जाने रे अजेना ये बैठ गा ओसू लाई जी प्यो ला भी रो वन योगा कभी जागे बारे टिके भे ती लाई डामा तो ले बा तुम ली गा ये दे दें फिर लाई भी रो छोटी ये भे ये दें ईदा बारे ठाउने मारो तुय बे लू मटे ब्यू डू बेरे चैन ये खे बारे वैसा दौ ये चीजू जाओ चोटे ले उमु याशी के राजाओ टेजों दिया ये यू के जे मखेंगे या बाहू तिलो ने टीय मारो हा से आई जो न्या का टन्या लो एलू में या बू ब्या ठाउने मा दुठ दें यो के मीने या रे ठाउसू ठाउना म्यू फी उमला मती बू ब्या हो बारे से हा दौ नो आयो खला या रहने टे प्याई ने टिके ये रो बोंजी ने पबें चोंगे या बारे एरा ने लुलू में वे लुए डारे को सीमा ठाले बारे टीय ने ये दो बाद मा मचा टोडो गली दो मलो बाहू एरा ने तबियन छा में चयों में शीरे ने लो सकें बोया वो सूझी ठाए ए ये ने कोये ठोंगा लदमा जो लूरे छप्या ठाउ में धारेगा पौजन बसो एनी पौजन सौ यौ वे पौने को चौमु भी रो चाई लाई नलाई तलाई पोलाई जाना टप्यों प्यों ने टो ओमा लू दे प्यो मशी के भी में ठीक बो गौ हुए ने ठोंसी यूंगो चौलाई जा रहा है ओ डाइलो बा नौ डेट खा रो सियाई महु मह डारे गो मीनी या ब्या मी ब्या हु मजा गे चौरू चूड़ेगा चूदमा नियो गो चू मई मो मई यौ ला ले मे ब्या โอ้องทูเน่ဝင်းမြင့်ဆိုတဲ့ကောင်းလေးတို့ဖြစ်မယ်ဗျာကျုံမြင့်စီထဲမှာသူတို့နှစ်ယောက်ကိုထင်းထင်းလင်းလင်းကြီးမြင်နေရတယ်အဲဒီလိုနဲ့တစ်ဖက်အတွင်းမှာပဲမနေမြို့ဖွယ်ကြီးရေကစိုက်စိုက်မြင်မြင်ကြီးဆောင်ရွက်ခဲ့ရပါတယ်ဒီလိုနဲ့ဝိဇာတောင်ကျုံတင်ပြောလို့ရမြလွဲတဲ့မရှိတာကြောင့်သူပြောခဲ့တဲ့ကိစ္စတွေကဟိုမြဟုတ်လေတလားလို့တတွေ့တွေ့တမောင်းမောင်းဖြစ်ခဲ့ရပါတယ်ဝ
ကျိုးရဲ့ပိုက်ထဲကအလိုလိုတိနေတဲ့အတိုင်းတတိကွက်ဒီလုတ်ခဲ့တာတွေကြီးပဲတရားကောင်းတော့ဆောင်းတလူလူလူပြောကြတယ်လို့မျိုးထင်ပါတယ်ဆရာရဲ့ကျိုးပြောတာတွေကတွေးထက်အောင်မှန်လို့နေတော့လူတွေကမယုံဘူးဗျလူစုတာမျိုးတွေကအဲ့ဒါလောက်မမှန်ရဘူးတဲ့ကဲမခက်ဘူးလားဗျကျိုးကပဲတမင်ကွက်ချလီစဲလုတ်ကြံပြန်တဲ့ဗျအဲ့ဒါနဲ့ကျိုးလေထောင်းနဲ့ရောက်ရပြန်တာဗျနေပေါင်းဗျခင်ဗျားကိုထောင်
ရင်ကောင်းမယ်လို့အောင်းမေးပြီးတော့မလုပ်ခဲ့တာပါ။အေးကျုပ်ကစိတ်မညှို့မိစေနဲ့ညှို့များညှို့မိလိုက်ပြီးဆိုတော့ဒီတစ်ခေါက်တရက်ခွေမှာအမှုပြက်ပြီးတရက်တည်းလွတ်တာကြီးပဲဗျ။ဒီလိုနဲ့ဝိဆာတောင်းကတော့သူ့ဟာနဲ့သူအဟုတ်ဖြစ်နေပါတယ်။ဒီလောက်ပဲလားဆိုတော့မဟုတ်သေးပါဘူး။တခြားထောင်ရေးထောင်ရာတွေမှာလည်းသူ့ကိုသွားပြီးတော့အပူကက်ခဲရတာတွေရှိပါတယ်။ကျုပ်လူမော့ဆရာကြီးဟိုနှစ်တိုက်ခံမှာတိုက်ခန်းဖောက်ဖို့ကြံနေတယ်လို့သတင်းတိုးတိုးတန်းတန်းကြားတယ်ဗျ။အဲ့ဒါဘသူတွေများဖြစ်နိုင်တော့လှုပ်ဆမ်းပါအောင်ဗျာအဲ့ဒီလိုမေးလိုက်ပြီဆိုရင်တော့သူကဘေတော့ခါမှာညူစုခြင်းမရှိဘဲနဲ့သူ့ရဲ့ငကိုစတိုင်ကြီးအတိုင်းပဲတက်ခနေတက်ခနေနဲ့မြင်သမျှတွေ့သမျှတွေကိုပြောချတတ်ပါရဲ့တခါမှာတော့လူဘောပလင်းထိဒူးနဲ့မျက်ရည်တုတ်ကင်းကြုံခဲ့ရပါတယ်ကြောက်ကြီးဆိုမြင်နွားကြီးနွားလေးခေါ်တော်တို့လူတိုက်ကတိုက်ကိုဖောက်ပြီးတော့ညချင်းထွက်ပြေးဖို့ကြံစီတဲ့နေရာမှာတော့သူကအခါပြီးလှုပ်ခဲ့ပါရဲ့အဲ့ဒါနဲ့ထောင်ပြေးမှုကြံရပါအားပေးကူညီမှုနဲ့တကယ်အလုံးတိုက်ထဲမှာ14ရက်ညောင်းခဲ့ရပါတယ်။ခမားကလည်းဗျာခမားမဟုတ်ကဟုတ်ကရှာရှာဖွေးဖွေးလှုပ်ရက်တယ်။ဒီကိစ္စကိုကြိုသိခဲ့ရင်ခမားကကျုပ်ကိုချက်ချင်းလက်တို့လိုက်ရမှာလေ။အခုတော့ကျုပ်လူကပါအလိုတူလိုပါဖြစ်နေတယ်။ဩဒါကတော့ဆရာရဲ့သူရဲ့အကြံကမအောင်နိုင်ဘူးဆိုတာကျွန်တော်ကသိနေလို့ဆရာရဲ့
biro dino go balu dada, jose kago namoi mene, senoi sen lampi de ede, druga jogo sen correli, era neve ataji bi ni laita, long dite yao dole, buio nai bai niara bom ho la siae, arilone wisa down diogaro, tizomavi. Siae, sia, odi hijene balu pidarongwa, tebejo can la diogaro, to di dubiane yao chala vare. Chudilono bodi bedine pilabon toyeno, the cucuro, the cucuba. Wiza down isia, wiza down. Eva, ho babi, ke babido. O sia do a salitis on tagabido. Tu ea litema, who masusa one yitare, boli dole duesiae. Ea, dota uichuga, siago bile basubido, genone lujon bala luba. Jagain saje hoyen no jomano, kenan donone piitare, baby in bale yine, kabaudi kabocharigo, pubebi pala yabae. Sare maro, Tomuji, Badago, Bade Tibe, Yaya, Achinia nole, Longoni Boa, Lebalane, Tiara Babia, Jogogelo, Jogale, Titon Gide Mabe, Kisan Yingwe Yavi Bobia, Jodre Yizubiro, the Bedo Miadan Wibibu, Joga Siagobe, Agobari, or Dane Pioyao Mabia, Jo Mama Nidoma, Joga Ayomiga, Bobio Temela Ebia, Ninga Nisi Midanga, Hongone Tara do Bobia. จุ่มยิงเฮียอะไรกูโป้เทมาจีทาร์เลยเปล่าจะบอกว่ากูกันนี่จุ่มยิงเล็กสองบ่เปล่าจีเนี่ยมาเป็นลูกมาเก่าไม่เมย์ตุยยังไม่สู้สาวเลยกูหลังจีไล่ดอแล้วจะรอท้องเนี่ยมาแข่งเพื่อจุลนี่เลยไปยิงผิวเมย์บอลลูนลูกคนเลยเสียจวบสิพี่นี่เลยท้องจะพูดเรื่อยเสียงยานเรียนยานเรียนท้องจะสาวช่วยสาวเอเซนี่มาปมีดอยานลงบ่เพิกซาจาร์เลยยานไม่ได้เรื่อยเสียงเอเซนไล่ไม่ลาจาวเลยกูไม่ได้คงยิ่งเสียเอาเชิดดีกว่าไปดอ ลิวเวอร์ตินสีทาร์เลยแต่ยังนั่งชี้เด็กงูไม่รู้ยังไต่สานอยู่ตอนยาดีมาไม่เห็นดูบีพัดทาร์เลยแต่ยามมึงเห็นพี่สีรู้ยังนี่ยารีเน่จูได้แข่งงานในทวีปบูลิวเวอร์ตินทาร์เลยจูรีเน่แต่งใจพัดทาร์เลยนี่ยารีเจนซีดูรีเอ็มมี่รีส่งนี่องูยีทาร์ไว้เอร่าเจ้าจะเป็นเนี่ยจะเป็นเอเยียร์ยูลูมาส่งพี่เขยไว้ท่านายิงเวงก็ควาลาเกิดารอเซซูนี่สุนทรนองชีบไว้ท่านจังทวีอาลีบารีโก้ซาดูบีซ่ายิงงานนี่ยิงเวงห้องูเรียนสูบ
တယ်ဒီမဲကျုပ်ဆရာရဲ့ကျုပ်ဆရာကဘလောက်ပဲအာကျုခနဲ့လှုပ်လို့ထောင်တက်ကကုန်းနေပြီဗျထောင်မူးကြီးတဲ့ပို့ပြီးဘာမှမဖြစ်တော့ဘူးဒီနေ့မကုန်ခင်ကျုပ်ဆရာဒီလောက်ကနေရုတ်တရက်အငိမ့်စားရခင်မြင်နေတယ်ဗျအဲဒါပေမဲ့စိတ်မပူပါနဲ့ဗျကျုပ်ဆရာရဲ့ရင်ထဲမှာခွေသားခောက်ထားတဲ့ထိုးသိမ့်ပြစ်ထည့်ထားတဲ့စာရေးဆရာလို့ဖို့စိတ်ကူးကတကယ်ကိုဖြစ်လာအောင်ပါဗျချမ်းတော်ချမ်းသာမဖြစ်ရင်တော့လေဘဝတည်းမှာကျုပ်ဆရာပြောမှတေးကြပါရဲ့ဗျတကယ်ကိုအေးအေးချမ်းချမ်းရှိမှာပါအဲ့ဒီစကားလေးကတော့ဝိဆာတောင်ကျွန်တော်ကိုနောက်ဆုံးပြောပြခဲ့တဲ့စကားပါဘလို့ပဲဖြစ်ဖြစ်ဥမမဲစာမမြောင်စာရေးသမားဘဝကြုံနေရပြီဖြစ်တာကြောင့်ဝိဆာတောင်ကြီးကိုတော့တကယ်ကိုလွမ်းမိပါရဲ့အဲဒီလူကြီးလေးဘယ်ဘဝရောက်ပြီးဘာတွေဖြစ်နေလဲမသိပါဘူးကောင်းရသူကလေးလာပါစေဝိဆာတောင်ကြီးဟုတ်ကဲ့ပါဗျာဒီနေ့မှတင်ဆက်ပေးခဲ့တာတော့စာရေးသူဇေယျမင်းရှင်ရေးသားထားတဲ့ဝိဆာဒေါ်လာဆိုတဲ့ဇာတ်လမ်းကိုကျွန်တော်နေလင်းကတင်ဆက်ပေးခဲ့တာပါ။နောက်နေ့မှလည်းဒီလိုမျိုးကင်မီယာဇာတ်လမ်းတွေအများကြီးကိုတင်ဆက်ပေးမှာဖြစ်လို့ကျွန်တော်တို့ရဲ့ channel လေးကိုဆက်လက်ဆောင်မြောနားဆင်အားပေးကြပါအောင်ဗျာ။နိုင်မင်းစူရီကိုအားပေးနားဆင်နေကြတဲ့ပရိသတ်များအားလုံးပဲမင်္ဂလာပါဗျာ။ဒီနေ့မှတင်ဆက်ပေးသွားမယ့်ဇာတ်လမ်းလေးကတော့စာရေးသူနန်းရွှေရေးရေးသားထားတဲ့ပန်တိုင်းမွေးတဲ့ပန်သခင်မကျွန်းဆိုတဲ့ဇာတ်လမ်းကိုတင်ဆက်ပေးသွားမှာပါ။ဒီနေ့ဇာတ်လမ်းကိုတော့ကျွန်တော်နေလင်းကတင်ဆက်ပေးသွားမှာဖြစ်ပြီးတော့ဇာတ်လမ်းလေးမစတင်ခင်တော့ကျွန်တော်တို့ရဲ့နာမည်စတိုရီ channel ကနေအခုလိုဖြစ်ရဆန်ကျင်ခံမိရဇာတ်လမ်းတွေအများကြီးကိုတင်ဆက်ပေးမှာဖြစ်လို့ကျွန်တော်တို့ရဲ့ channel လေးကို subscribe နဲ့သွားပြီးပါအောင်ဗျာဗီဒီယိုတိတိနိုင်မှာသိရှိရဖို့အတွက်လည်းဘေးနားကနိုတီခေါင်းလောင်းလေးကိုလည်းနှိပ်ထားပေးပါအောင်ဗျာကောင်းကလေးကောင်းကလေးအဖိုးကညင်သာစွာခုန်နေခဲ့ပြီမေကောင်းလေးကဘာမှပြန်မပြောနိုင်သလိုထူလည်းမထူနိုင်ပါဘူးအဖိုးကတော့ကျင်နာတဲ့မျက်ဝန်းစိုးရိမ်တဲ့မျက်ဝန်းနဲ့အစုံနဲ့ထက်တလဲလဲခုန်နေပါတယ်ကောင်းလေးကတော့ပင်လယ်လိုင်းနေရဲ့ကြားမှာအတော်ပင်ပန်းခဲ့ဟန်ရှိပါတယ်အဖိုးရဲ့ခေါ်တန်းကိုတော့ကြားနိုင်စွမ်းမရှိပါဘူးအတော်ကြောင့်တော့ကောင်းလေးကသတိရလာပြီးတော့ခန္ဓာကိုယ်လေးကတစ်ချက်တွန့်ပြီးမျက်လုံးလေးတွေကညင်သာစွာပွင့်လာပါတယ်ဒါပေမဲ့မကြခင်မှာပဲမဟူရရောင်မျက်လုံးစုံတွေကဖြော့တော်တဲ့မျက်လွှာတွေကပြန်လည်ဖုံးအုပ်သွားပြန်ပါတယ်အဖိုးကလည်းကောင်းလေးကိုခုံနေရကနေရက်တန်းလိုက်ပြီးတော့မြစ်တာတုပ်ဓာရဏပရိတ်တွေကိုဆက်လက်ရွတ်ဖက်နေလိုက်ပါတယ်နောက်တစ်ဖက်ကြမှာတော့ကောင်းလေးကအတော်ထူးထူးထောင်ထောင်လန်းဆန်းနေပြီးတော့ကောင်းလေးခမည်းဖိုးမင်းကဘာတခုမှသတိမရဘူးလားမင်းရဲ့နာမည်ကကျွန်တော်နာမည်ကဝေလွင်ဆိုလား
ေးဝေးလွင်ဟုတ်လားဟုတ်တယ်ထင်တယ်အဖိုးဌာနေအဖိုးကဘာလို့တန်တော်ကြီးဖြစ်သွားတာလဲဘာမှမဖြစ်ပါဘူးကောင်းလေးရေမင်းတရီရလာတာကိုအံ့ဩလို့ပါဌာနေကောင်းလေးမင်းမင်းမျိုးနေတုန်းကဘယ်နေရာတွေရောက်ခဲ့ပြီးတော့ဘာတွေတွေ့ခဲ့သေးတော့အဖိုးကဘယ်ရောက်တယ်ထင်လို့လဲဒါတော့အဖိုးကဖယ်သိပါမလဲကွာအဖိုးကြားဘူးတည်းမင်းမျိုးနေတဲ့လူတွေကထူဆန်းတဲ့အတွေ့အကြုံတွေကြုံတွေ့ရတယ်တဲ့အဲ့ဒါတော့ဟုတ်တယ်အဖိုးရကျွန်တော်ရောက်ခဲ့တာကျွန်တော်ရောက်ခဲ့တာပန်းသခင်မာကျွန်းဘာပန်းသခင်မာကျွန်းဟုတ်လားကောင်းလေပန်းသခင်မာကျွန်းဟုတ်တယ်အဖိုးရကျွန်တော်ရောက်ခဲ့တာပန်းသခင်မာကျွန်းနဲ့အဖိုးအေးဘာလဲကောင်းလေရကျွန်တော်ရောက်ခဲ့တဲ့ပန်းသခင်မာကျွန်းကလေနာမည်နဲ့လက်အောင်ကိုပန်းနေပွင့်တာအဖိုးရဲ့ဟုတ်ရဲ့လားကောင်းလေရဟုတ်တယ်အဖိုးရဲ့ပြီးတော့အဲ့ဒီကျွန်းမှာပွင့်တဲ့ပန်းတွေကအရန်ကိုထူးဆန်းနေတာဘယ်လိုထူးဆန်းတာတော့ဟိုကျွန်တော်တို့တကယ့်လောကမှာမမွေးတဲ့ပန်းတွေကကျွန်တော်ရောက်သွားတဲ့ကျွန်းကိုရောက်တော့မွေးလိုက်တာမှတင်းလို့အဖိုးရဲ့ကျွန်တော်ကိုညှို့ယူနိုင်စွမ်းလည်းရှိသလိုလန်ဆန်တွကြောက်မှုလည်းဖြစ်စေတယ်အဖိုးရဲ့မင်းကဘာပန်းတွေများတွေ့ခဲ့လို့လဲကွာပန်းတွေကတော့စုံလို့ပဲအဖိုးရာတစ်ခွာပန်းတွေကလည်းမျိုးစုံမိုးလုံးပြာမိုးလုံးမိုင်းတစ်ခွာနဲ့တည်းရောခန့်ကိုစည်းစဝါအားလုံးပဲအဖိုးရဲ့ဒါနဲ့မကသေးဘူးအဖိုးရပထောက်တွေကလည်းဝင်းဝါလို့ပြီးတော့ချယ်ရီတွေကလည်းတတော်လုံးကိုပန်းရောင်ပြေးနေတာပြင်မာပွင့်တွေကခင်းရောင်ကိုလွှင့်လို့ပါရေအေးမင်းပြောသလိုဆိုတော့ပန်းတော်ကြီးဖြစ်နေတာပေါ့ဟုတ်တယ်အဖိုးရကျွန်တော်ပန်းတော်ကြီးရဲ့ကိုရောက်သွားလားကောင်းလေးမင်းပြောတဲ့ပန်းတွေတော်တော်များများကကျုံးပေါ်မှာပေါက်လေးမရှိတဲ့ပန်းတွေရဲ့ကွာဒါနဲ့ကောင်းလေးရမင်းအဲ့ဒီကျုံးကိုပန်းသခင်မှာကျုံးလို့ဘာလို့သိခဲ့တာလဲအော်ဟိုအဲ့ဒီကျုံးရဲ့တနေရာမှာပန်းသခင်မှာဆိုတဲ့ကပီးစာနဲ့စိုက်ထားတယ်ပြီးတော့ကျွန်တော်ရဲ့စိတ်ထဲကအလိုလိုသိနေတာဒီကျုံးကပန်းသခင်မှာကျုံးဆိုတာပြီးတော့ကျုံးဦးမှာလည်းဇေဒီတစုလည်းရှိတယ်ကောင်းလေးရဲ့စကားတွေကြောင့်အဖိုးကအံ့အားသင့်နေတယ်လို့ကောင်းလေးကတော့ပြောရင်းပြောရင်းနဲ့အားတွေတက်နေပါလေဟဲ့ကောင်းလေးခင်ဗျားဖိုးအဲ့ဒီပန်းသခင်မှာကျုံးကပန်းတွေကအပွင့်တိုင်းလန်းဆန်းနေတာလားဟုတ်တာပေါ့အဖိုးရအဲ့ဒီပန်းသခင်မှာကျုံးပါလေပန်းအကျွေမတွေ့ခဲ့ရဘူးတွေ့သမျှပန်းတွေကဖူးစာပွင့်စာပန်းလေးတွေလိုလက်ဆက်နေတာပြီးတော့ပွင့်တဲ့ပန်းတိုင်းကလည်းမှုန်နေတာအဲ့ဒီအချိန်မှာပဲပင်လယ်ဘက်ကလေတွေတိုက်ခတ်လာတာကြောင့်လိုင်းတွေကဆက်လေတွေကိုရိုက်ခတ်လာတာကြောင့်တဝုံဝုံနဲ့အတံတွေမြည်နေတာကြောင့်အဖိုးကကဲကောင်းလေးရေအဖိုးဟိုဘက်ကလူတွေကိုသွားပြီးတော့တတိပေးလိုက်အောင်မင်းလည်းတတိဝိရိယနဲ့နေနော်လိုင်းတွေကပို့ပြီးတော့တန်လာတယ်ညာကနဲ့လာလေလေလေကတိုက်ခတ်လာလေလေနဲ့စက်ဖောင်တွေကလည်းရေပြင်နဲ့အတူဟန်ချက်ညီညီရင်ထိုးလှုပ်ရှားနေပါတယ်စက်ဖောင်တွေပေါ်မှာရှိတဲ့ရေလုံသားတွေကပင်လယ်ပြင်မှာအနေကျခဲ့တာကြောင့်ရာသီဥတုတံကိုမတုံလှုပ်ကြပြီမဲ့တရီဝရီရတော့ရှိကြပါရဲ့ဒါကြောင့်တချို့သူတွေကအိဆက်အနာယူနေကြပြီမဲ့တချို့လူကြီးတွေကတော့ပင်လယ်ပြင်ကိုနားဆွရင်နဲ့တခါတလေအတွေးစားတွေနဲ့လွင်မြောနေတတ်ပါရဲ့အဖိုးဦးမြတ်သားလည်းရှုမြောင်မဆုံးနိုင်တဲ့လာရောင်အောက်ကပင်လယ်ပြင်ကိုကြည့်ရင်းနဲ့သူပြေပြေစင်ကဂမ်မီယာနောင်တော်ပြောခဲ့တဲ့ပန်းသခင်မာဇလန်းကိုတွေးတော်နေမိပါရဲ့ဂမ်မီယာနောင်တော်ပြောခဲ့တဲ့ပန်းသခင်မာဂျွန်ဇလန်းနဲ့မှာတော့မောင်ဝင်လွင်ကလည်းဇလိုက်တယောက်ဖြစ်ပါဝင်ခဲ့တာပါအခုအဖိုးတွေ့ရတဲ့ကောင်းလေးကလည်းသူ့ရဲ့နာမည်ကိုမောင်ဝေလွင်လို့တခါတည်းရန်ပြောနေပြီးတခါတည်းရန်တော့ညိုလွင်လို့ပြောနေတတ်ပါလေအရင်တုန်းကပန်းသခင်မာဇက်ချောင်းကတော့ဂမ်မီယာနောင်တော်ပြောတာကြောင့်အရင်ဆုံးကြားဖို့ပြီးနောက်ပိုင်းကန်းကြီးရွာကအဖိုးဖားတွေတချို့ပြောတာကြောင့်ကြားဖို့ခဲ့ပါလေဒီနောက်ပိုင်းမှာတော့ဘသူမှမပြောကြတာကြောင့်တော်တော်ကြားခဲ့ပါပြီအခုတော့တခါလှိုင်းလေးတွေနဲ့တင်မောနေရကနေမျောပါလာတဲ့မောင်ဝေလွင်လို့ခေါ်တဲ့ညိုလွင်ကပန်းသခင်မာဇလန်းကိုအစပြန်ဖော်နေခဲ့ပါလေဖိုးဦးမြတ်သားတို့အဖိုးကတော့ပင်လယ်ပြင်ဟာသူ့ရဲ့ဘဝသူ့ရဲ့နှလုံးသားပါသူမွေးဖွားဒီမှာစပြီးအခုအဖိုးရွယ်ထီပင်လယ်ပြင်ကိုချစ်မြတ်နိုးခဲ့ပါလေပင်လယ်ပြင်ကိုမခွဲခွာခဲ့ပင်လယ်ပြင်မှာလှုပ်လှုပ်ပြီးစီးပွားဖြစ်တားဖြစ်သူတွေကိုကောင်းမွန်စွာကြောင်းထားခဲ့တာကြောင့်တားဖြစ်သူကလည်းရန်ကုန်မြို့ကြီးမှာကြီးပွားချမ်းသာလို့နေခဲ့ပါပြီဒါပေမဲ့ဦးမြတ်သားကတော့ပင်လယ်ပြင်ကိုပဲပို့ပြီးချစ်တာလားပင်လယ်ပြင်ပေါ်မှာပဲတစ္ဆာထားတာလားအဖိုးရွယ်ဖြစ်တဲ့ထီပင်လယ်ပြင်ကိုစွန့်ခွာဖို့တွေးမိပုံမရပါဘူးတနေ့မှာတော့ပင်လယ်လုံသားတယောက်ကပင်လယ်ပြင်ရဲ့မာယာကိုမမီးပဲသူမီးလာခဲ့တာကသူ့ရဲ့နာမည်ကိုရေးရရမှတ်မှတ်မိတဲ့ဝေလွင်လိုလိုညိုလွင်လိုလိုကောင်းလေးရဲ့အကြောင်းကိုမေးလာပါလေဒီခါမှာအဖိုးဦးမြတ်သားကသူငယ်ရွယ်စဉ်တုန်းကပင်လယ်ပြင်မှာကြုံတွေ့ခဲ့ရတဲ့အဖြစ်အပျက်နဲ့ရှင်ပြီးပြောပြလိုက်ပါလေဟာဟိုဟိုမှာမိုးရီလာနေပြီငါဘာလို့ရမလဲဖျားဖျားဖျားဟာငါပုံပြက်သွားပြီဟာဒီမီးရဲ့ဝါတလုံးငါကင်ထားမှဖြစ်မယ်ဖျားဖျားဖျားအမလေးဖျားဖျားဖျား
ชีกงเล็บนี่เลยจ้าลาบีที่ว่าลงลีกอัตาเพ็บีไม่ชอบมาเว้ฮะงาเลยที่กับว่าลงลูดาบีมาพิบูมาพิบูฮะที่ว่าลงชินีลูไม่นี่ลูจ้าละชีเดียร์มีอาสาอันเองงาว่าลงสิ่งก็ชอบกูมาเว้ฮะเว้ว่าลงงาวีดาบีงาชอบรีกับว่าลงไหนนบุฮะฮะมามีตาเอฟูกันโอ้ในเวนูเบียวเซนงาในเวนูเบียวรักก็จำอยู่บีเป็นเลี้ยงงูสุดังเกล้า สัญญาเรตบ่าวดีอาชีเรมายามยานเรเป็นเลยแกมียาสันเรเป็นเลยมาตัวจงที่ดูชินีบ่าวีอคูเป็นเลยบีมารอเป็นเนียดรีมีมีบีเป็นเนียทมีมาสายรักกูตัวมันตีรบ่าวนาบีรอคูตัวยาวนี่เรเจ้าสองบีมาเป็นเชิงอาบลูยาวชินีแม่ตัวมันตีบ่าวตัวดรียาลารอเจ้าสองบีมาตัวก็เป็นเลยนิทานีบ่าวตัวเอายุเนี่ยมารอตัวอีสานเรก็หูเดซ่าดีเดซ่าเวนลาบ่าวีเจ้าเชื่อมตัวเนี่ยไหมตัวเองตัวเองเนี่ยมีมีตัวเบี้ยมาเลย ที่รู้มาเว้ตัวเองอายุเนี่ยมารอที่จีเรตันคู่กูจะเลี้ยวไว้ที่เนี่ยมีฮะที่สามเนี่ยมีจ้าเนี่ยมีกว่ามีงาที่สามเนี่ยจ้าจีมาราเจ้าทุกข์ไม่ยอมเลยดีบ่าวแต่ไม่ตัวก็ไม่รู้เลยมุ่งไปไหนรู้เลยไม่รู้เนี่ยนะเจ้านี่มีใจไม่นิรันดร์ไปขณะเจ้ารอมองเมียตาโก้ลูดิโอกาตีเมียดีโก้เนี่ยชาเรลูที่อันเนี่ยชีวิตโก้ใจไม่ไหวที่น้ามารอตัวเลยอาชีพตัวลูกพี่ตัวไปที่น้ามารอตัวก็ มองเมียตาโก้มันจะขนาดใดบีที่ลูกเนี่ยเนี่ยเล่าจ้ารอไอ้หนี้ก็ตัวโตเด่นเป็นว่าลาวัยมองเมียตาทุรุทนองสีลาโรมองเมียตาเห็นหน้ามาที่นี่ลงประตูมามาชี้เก็บเอาทำไมไม่เคยบิดาองค์นี้ไม่เคยอาเดียองค์นี้เนี่ยแต่เราดิฉันตัวเองหนี้มาตัวยาวไปที่น้ามารอตัวเลยจงว่ามาลูกเสียไม่สุดเลยจุนี่ไรเรื่องชาวไปเก็บไปไม่จะส่งเดียวกูมามาช่วยเก็บเอาทำไมไม่เจ้าส่งที่นี่มารอข้าวบ่าวคู่กูด้วยบี เดี๋ยวชาจีไรโดเทม่าไรงูรูปนั้นพี่นี่ไปฮะเทม่าลูกว่าลากว่าพอด้วยบีเบ่มามีตาเลยพอด้วยบีสุดเลยจุนี่พี่นี่เข้าไปจะไปไม่กูเรียกลูกว่าที่สิ่งนี้ต้นนี่ราจาวตัวก็เลยที่สิ่งเป็นเลยช่องยองจีไรโดแต่ลิซเล่าสิ่งเดียวเดียวก็เดี๋ยวหาทางนี่ไปมามีตาเลยตัวที่อาพี่ยังสก้าสมีพี่ไม่สบายสิกูเนี่ยหัวหน้าที่น่าเชื่อเนี่ยสงสัยนี่ไรไปจะไปไม่ตัวก็ จะนี่กูเนี่ยที่เลี้ยมโลไม่อยากกูเนี่ยที่เลี้ยมท่ามามีตาเลยจะมามาชีเดอเมงกูด่าอากูอาท้าพี่ยี่เนี่ยตัวเดียพี่ไม่เชิงกูสงสัยนี่ไปตัวยังไม่เดินนี่มาโรทุลุงก็เดียพี่ลาบีมามีตาสก้าพี่จีเด็กขามาโรเสมาบุวานเนี่ยนี่โรน้องนั่นไปใจเห็นที่จงกูสั่งลีเจ้าลาเลยไหมเอรีสั่งลีเนี่ยนี่โรเป็นไรตัวบ่สั่งลีก้าน้องน้องเนี่ยชี้เสียชีโรละบ่าวบ่าวกว่าตัวเจ้าเนี่ยตัวเจ้าลามาบ่า ถ้าสูน้องๆก็อยู่น้องๆก็เด็กชายมาพี่เรียบุลีน้องๆนี่เราตีมีอะไรเชื่ออะไรเชื่อรู้งาที่นี่ก็เด็กสาวเนี่ยมีจ้าเนี่ยมีลูกน้าเนี่ยมาจ้าเลยเดี๋ยวน้องๆพี่รู้ละเจ้าก็เด็กสาวมีจ้าเนี่ยมีเฮาล่ะน้องๆเฮาเด็กนี่เราเอ๋ที่เด็กสาวเนี่ยมีจ้าเนี่ยมีเอ๋เจ้านี่รู้กูพี่รู้ไหมฮอร์รี่จงอันเนี่ยเสียดังแบบที่นี่มาจงเนี่ยจงสีดีเลยกว่าไอ้จงยันเนี่ยไม่ก็แป้นที่มาจงเนี่ย ไอ้จงมามาลานุ่ยสุดเลยมีดมีเลยที่สานเนี่ยมีได้จ้าที่เป็นที่มาเนี่ยไม่กูอยากเกิดอ่ะแต่เช่นนู้นก็ที่กันยี่จ้าที่ยามาบอกว่ามาลานุ่ยสุดเลยมิงลีเดียวสีเลยกว่าไอ้มิงลีก็ตัวเนี่ยที่ยามเรนนี่เลยมองดูร่าสุดเลยกางลีบออกมาไอ้เมื่อเด็กงูชิคกี้พายนู้นเกิดอ่ะมองดูร่าลีก็รอมาลานุ่ยเอ๋บออกมาแค่สิ่งที่ไม่กว่าตัวก็เปล่าเป็นสิ่งที่มาลานุ่ยก็รอมองดูร่าลีเอ๋บออกมาไอ้เมื่อเด็กยี่ที่จีจีเนี่ยบอก จะนี่มองดูร่างก็ยี่ร้อยเลยสุดท้ายชาวบ้านเนี่ยเป็นที่มาจงกูชาวตัวลี่เอ้ที่จงก็รอเป็นที่มาจงกูเนี่ยไม่มีอะไรบุกว่าน้องน้องสิ่งนี้ก็สิ่งสำคัญก็ไม่ใช่เนี่ยอีกว่าน้องโตเป็นเนี่ยว่ากูมองในเวลาเกลี่ยที่เรามาลานุ่ยลีรู้จักกันเลยยี่เดียวมาเปล่าตัวบีมาลานุ่ยก็มองดูร่างเจ้าหนี้เด็กจงกูชาวตัวเป็นเนี่ยมาลานุ่ยก็มองในจักรนี้ทุกคนเนี่ยลืมย้อนยุคตัวเราสู้ มองดูร่างกายยาระบ่เอ้ที่เราจีดูสิ่งนี้พี่จีอาดูเลยพี่เดมองดูร่างลีเอ๋บ่มามาลานุ่ยลีก็ยี่จีจีจีปูวีพี่กี้ยาระบ่มีน่าเลยยูมาแข่งกับบุกว่ามาลานุ่ยสุดเลยมิงลีก็เลยมีด่ากันเลยจีมาที่สากันเลยสิพี่ยามยูมิงก็เลยสิเลยเอ้ยไอ้ที่สามมีด่าเรื่องจังเป็นที่มาจงสุดเลยเนี่ยไม่พอใจละกี้ละลูรุ่ยเอ๋กันยังมาสุดละสั่นเลยนี่รู้เอ๋ปีรู้ไอ้สั่นเลยละเลยกันยังมาด้วยจงนี่บ่มามูดีบี
mana nui kau nak kuah, tiada mienda jitu jibo. Okey bah nono. Di luar kuah, mana nui kau tora ye boma cuci jitu lo, mana nui kau cuci jitu tu le si biane. Ela kau terus ye ema lulu kere kau ni be, tu ne mika welu ini, teni ro mau welu ngale pilih yogane ngapa ini, mana nui ro jauh ni le jengu xiao tua biyo. Ari lu biyo ini tu ka, biyo ini suri kau ni kau mau jibo. Okay, ni ro. Nono dia jadi ni jemu cengyau bi gua. Tilu biar biar tu ka, mami daya naga ni cahdua lay bare. Kau ni biamaro, cengin dani ni layang liga, jundku lomba ma piaja ni da, cengyau pe kau ni biamare. Nono biamaro mami daga, jundzaga ni temi ngimo ini, mihoba lale day mai dui gu ngiji ni bare. Tino maro tu ye dui ma, ti day ti mai dui ka, pe tau genga mihoba labi, pe tau gengu saja male. Tu ka ro. Tiga-ni juga dijumpa mah tahun ini kebawi. Pada kah mah kini juga penyayang limle. Nono biro, nono berjaya selih jauh mere. Tu biro ada berdang biro mah. Kini juga leluan, jangan dia cedu menyu gule luan ini kebari. Tergelar tu ka jaya gu susan jenih tu ka. Tu ye cedu menyu gale. Pada kah mah semai cagi bau. Nasi awak piang makanai me. Tapi me tu ka susan jenih bibi. Menyu mesti yang pilih bingo susan mu terlak he tu ka. Kuro tu ka, pilih bi ma tukah tu ini, cuma tahun ini kebawi. Tiada tu ini rumah bi, lain ni bika tu mau tak ke lagi bi mai. Mami dah le, lain ni lewi ku cici ni, tukah dili ma angin si wena ke bi mai. Tiada wane angin ini, pilih bingo ngaji ni rumah bi, mami dah ye mungkin ni ku awni jauh di mewah lawai. Cici tu yang le, tiada tu yang le cemaroh mami dah ka, lunge bibi sahwe ni ye tu. Shunghen Lushani are Luda Bibi be, Saadabhu Ongni Chowri go, Seiyu Jine Sika Pola Waare. Tane Lainuye Chaga Ongni Chowri si go Kukha Yine, Chumho go Setimu Chuzani Waare. Niro, Palo Di Ongni Rigo Lopatichi Seiyu Niya Raale. Chumho ma Ongni Nui Ongni Rui Shiba Dire Gwa. Hoke ba nao no. Lopatwe Adagu Masumane Niro ya, Ashe Shibinna go Jilai San. Nao no ro Niro ro dwe, Miku Siya Aansu lo, Tijungan lain, jadi mana mah, jadi macam ha, niro, niro ni cerang malay, dengar riba lah. How deh nono ya, cuma marga, lusiah ni mah, orang ni lego, ahara apa ni, tahu ni nali. Si dia apa negara ni, si busro, tiga cakap luda bahu, cakap dua lah, nono ye. Oh, niro kali, macam ni niro pihak lama bah. Tiada ni, cuma mah, ada dale, ayo dale, wanita dale, wanita dale ni. Mamiya da diyao dini huyen dimu choke bia maari. Nani mene maaro mamiya da le kemiya nauno gu tu sha wai dhare oni yue tongsan wu atin bian cha pilai paari. Ha, niro, tehu ba la gua oni yue ka miya jibe. Nauno ya, di jungwa ma oni gu wai diga ta bi saa niya ra. Oni ma mishi jim lue wu li. Ta jang hu omin su li de ga nien zong omin ga oni yue gu chetau ne kan cha ta ra nauno ya. Kaya niro ka jomo ma simi yong no nire dabe kwa. Nono ye, takaro di jomo kuma xiao la le sobe me, niro ka bine bima piore du le, jone ma sima wu. Tiro kekeri gu le jodin bisi nene le, kena yile shira po nono ya. Tane nono ka yo? Nono ka le jono bine rune sine dum ho ba wu kwa. E biro, nono ye jene nui ka le, nono gu gu ni ya le kwe. Nono, Nono ye jinzi ni jau, niro gu piopya wala. Eh, di jinzi ni ga liuwa te kwa. Nele nene re, piopya yon ne leo nao da miu mho bu niro ya. Acha mi bho du da le shibu luwa te, ladu le lai na saong yuan nai ma, di nyai ne ya niro ye. Akha kwen te yino piopya rabo niro ye. Ta su le, nono piole za pandakhi ma jong sa lengu piopya wala. Eh, ma la nweru tong yo ga, Cuma mama songi nega tiaw jang tiaw ka tibi dali. Kenji jama dudu nige dahgu. Ti kenji jama nega mawi luinga malam nigo tepeda cini men malam niga ledi. Tu mawi luingo piusu sangsayin mandora ka tinlu men melidi de. Tane malam niga tu ye nelauna hiya gu beda tabi mawi luingo piusu sangsay kere. Tansu malam niga seta kau ne mingli bo. Ibo gua malam niga seta kau ne mingli bo. Mawi lingga dodo ne terima ya buka, ni ye tuhye lauti mimyo ni lah. Teriaro le kejangjang pini lah suro, si lego pensiun doa masuhi nane,
Malanwega tu chiyare mahondora go upyekha piubi, mahwelu ngo sangshau yara. Malanwega yinne maro, mahondora ma mahondora bo gwa. Mahwelu nga, kanji yomarega mahlanego tetiku chike da asuro. Shaini jama dokha xaubi, seiklingya pini de chema, malanwega piuzu yuyamu go kani yare chema, tuye khanda jadiga, puyen chaja lara bo. Tiyo malanwega le, piubyekha ga mnyinye pupo gwa. Tegero malanwega, mawin luyen po ma senyu nilu manyena mahobu. Mawin luyen nupya ga twelare sakari ga, tu maudora go pyojine sakari ne, amye chedu jani daare. Malanwega tu ye po ma palaupe ubyekha piubyu, tu garo malanwego amye kiyusaini mawe, awitini ya yaudwale chenime, malanwedwe pawadkulo pshizibi, chila chine, arilu pyora po gwa. Ti sakari go chanay malanwega, sinema nana dware hele. Pajang nesuro, malanwega le maundora go erilu chita go gwa. Tajang mawiluye zaka go chanay, malanwega jinema nana nigeda. Mawiluye zakaari go chanro, achi sura palau pimeane sura, malanwega dribyumi dware. Piro mawilungu le, kujin sa zine tana dwara bo. Tabi me tugu renga, maundora go chini yara palau pimeane kemiyo go chichini da. Takale malanwega mabyaunle re chichindiya po gwa. Chalaro malanwega le, ti jumo ma atem shinjino gu gwa. Jumo ma saazya ga le sha. Tabi me mawin liunga ro, jumo ma shaare saaza aasoin, tu chite malanwega uza pire gwa. Malanwega le mawin liunga ve, tu chite maundora gu uza pire ne. Malanwega ro kujin sa diya ro amyeren laga intaare gwa. Mawin liunga le nyare, khanda cha chinga tula gu. Tajang me malanwega, mawin lingo maja khana pyogere. Chite sura, chimire lumada amyepi meni ya daare. Tajang tugu machipane. Mawin lingo le suhimisho vukwa. Tijo malanwega puga, mawin lingo pibikaka nyilai puu sura le. Jumbo maga tongyao te shiraye. Mawin lingo sepo piyano ma sura ye chao. Mabyoye ke piyamu. Enabwe chao cha laro malanwega, atasapi mshinjino vukwa. Malanwega tekego tanazya peno. Tuma kujin sa diya gu lakain thayine, tuye chize gu miyudai khansaan niyara. Ta bo niyo ya, maundora gulayin huu ga, malanweha wiluye po ma, saite nyu nebi iro tini da. Tini ro malanweha, wiluye gu pyore, nao te niye jayin tu diya ro me ere. Tiro mawiluyeha miyasi auka gu apyao makhen o. Paluwe miyasi auka apyao makhen makhen, tijin diya ga turu gu kwebi lai de gwa. Ke, selen gu khana yetao me gwa, Huma labi wina bola bi gwa. Aguru le saka pyo kao ni ra. Mucho da rong dhrimi yao. Ti nya labi ni gwa. Ke, jinti ni le di ma atuti le jin yao me. O dhane, ma la nwe song na le. Di lu labi ni bhe niro ya. Ailu pyo da biyo nao no pyete tu ka. Pyo pyo sa zong ne niya ka ni tao do lai do. Mao miya ta le malon sa nange bao. Kao ngi ngu moji le do. Labi wini ka wansa sa pye wini ke bao. Di lu ne mao miya ta le. Nau no bogu pyo pyaare zakaari jao, jimwa ma o nigo aago yine, tingmo yao lame nigo miyo ni gira, tapetan cha dwa ge baabi. Dilyo ne, nau no ye jinze nigo le khanda khanda mimiyan satsu kebi me, nau no gaaro, tu ye jinze ni ne bada bi, shishi wiwi bhaama ma pyo dhe bao. Nau no, hu pyo pao nau no ye, ma la nwe di sunya ne jao. Shouti ye bhajang me mdi be sunwa ra kwa. Piro jimwa ma ga le tong yao te suro, tora sura ga asare ga, Malanwe go tebiyo sewin saage da maho phu li. Malanwe sonno wiluinga ashiumu pye bi malanwe ye mibongwa ma chungwa ga yadamya bhamri subong mibongwa ma chao daane twimi bhandakhe maal madain saike da. Dhajang di chungwa bhandakhe ma chungwa khoge da la. Maho debu gwa. Tanya ma wiluinga ime mede. Ime tema malanwe go tuga chiye sure ere. Tabi me malanwe ga apyenga lube nyine. Piro apyenga daime Chiyara pimeane mchipane bo. Dhani makadevu, majaagin di jomho ka shidamya pini puinaro ma. Panlirwe gule, mama malaya guza chipaalu pyoge da. Arilu ne panayinga le puinlu ka tachau, malanu ye mibo ka pandakhe maa sure chowdeng mada chowne, pandakhe maa chong pilara. Dhani naono, di jomho ka pani ka palu puinara le. Era malanu ye tisane mida chowne, malanu ye tisane mida chow. Malanwe go chita ka wilu ni magawu. Chomai shi ni ka ba malanwe go chita haa kwa. Ke, niro,
ทีนี้เราขณะที่ขึ้นแรงกว่าน้องนรีลูกพ่อเราดีสิ่งที่เรียกว่านี่เราเอ็ดมอมลากินโอที่จะเล่นสงครามมาบ้าเก๋ตัวเล่นออกมาว่าอันนี้เราพิจารณาพิจารณาสุดๆไปดูการทดสอบอะไรนี่เราสุดเลยมอมยาตาเลยทั้งยังกันในมัธยังไงยินเลยเป็นเรื่องงงงี้มั่วลุจังไงวะเลยน้องโน่น้องโน่ยังจะเล่นกับสงครามสิ่งอะไรบ้างฮ่าฮ่านี่เราก็เลยกว่าน้องโน่ก็สักหน้าทุนนี่ละกว่า คู่เจนี่ที่เราสงสัยอะไรบ้างกว่าพลูเล่นน้องน้อยน้องน้อยจะกล่าวว่าจะโน้นน้ำเลยรู้น้องน้อยบอกเลยจะเล่นกับเด็กจะเล่นสิบกว่านี่เราก็ปุ่มยืนที่โน้นละคือเรื่องอะไรจะเล่นกับเสือสุดหรอจุดเดียวไม่ยอมเชื่อแต่เนี่ยเล่นนี่ออกมาสุดหรอคู่เจนี่ที่เป็นสงสัยจะรู้เปล่าละเอ๋จังหวะเช่นนี้ก็มาลานุ่ยกูเชิดอ่ะมาลานุ่ยเอ๋หุ่นยังกูตัวหน้ามาไม่ใช่เด็กจริงเลย ที่เรามาลานุ่ยเนี่ยที่จังหวัดสิงห์บุรีไปอยู่เท่าไหร่กว่าจังหวัดสิงห์บุรีก็มาลานุ่ยกูตุลูจีเนี่ยอยากต้องกูเต้าปีเรามาลานุ่ยกูที่จังหวัดกันเนี่ยไปกูมาทั้งหมดอยากบูเลยมาลานุ่ยก็เลยตบหัวดูเลยว่าตุลูเนี่ยเช็ดตรงเนี่ยก็จังหวัดมาพยายามเช็ดตรงมือเราสิ้นด้วยสิริเจ็บบูปีมองดูร้านเนี่ยมองไม่เลยกูจังหวัดกันเนี่ยแค่นี้จะเอาหัวเชื่อกูยี่ปีบูน่าดูกูก็จังหวัดมาเป่าเด็กเป็นยังไงก็เป็นมี ปุ่นเนี่ยเป็นไงเลยไม่ได้บูสุดเลยต้องจะกูต้องเงี้ยเลยถ้าสูมาลานุ่ยจังสูจะจังเป็นยังไงปุ่นน่ะบ่เนาะบ่ดีบูนี่รอยจังหวัดเชียงใหม่ก็อะไรเช่นต้องจะเที่ยงนั่นเชื่อกูไปลูกปีนั่งเงี้ยละอะไรนั่นเชื่อสุราเราบ้านลานุ่ยกูดูปาร์มีรีจังสูมามาบูกว่าเอ้ดีลุ่นเนี่ยจังสูนั่นจีก็พยายามเชื่อมือเราจะโดนเนี่ยจังหวัดมาสิริเจ้าพี่เกเรมองดูร้านเนี่ยวิลวิงกูเลยแค่นี้ก็เอาเชื่อกูนี่เกเรกว่า จะไปแม่จะดีอาเชียบเชียดจังหวะมาเป็นยังไงปุ่นเนี่ยเป็นไงมือบูสบีจังหวะนั่นเลยไม่ใช่ไหนเงี้ยบูถ้าสูมาลานุ่ยเนี่ยไปอยู่มาพี่ผู้บ่าวน้องน้องน้องพี่น้องจังหวะมาเป็นยังไงปุ่นเนี่ยสูมือเลี้ยมือเดียสูเอลีกว่ามาลานุ่ยเนี่ยที่สามยี่ดาวีเจ้าหนูพี่เกิดตาไปที่จังหวะนั่นจีเจ้าหนูพี่เกิดรู้ละโอ้โหดูดาวีโหพี่บ่าวน้องน้อยที่สามยี่ดาวีเจ้าเป็นยังไงปุ่นอย่างละเฮ้ยเอร่ากันรู้ โลกายนั่นนี่เรนี่ยามาตบหัวดีเอาไว้ตบหัวดีเอาก็ลุยก็ยังไม่ลงใจนู่นเลยไม่อยากบุเลยยังไม่เปล่าเลยจริงนู่นเลยไม่อยากบุจะไปแม่ตบหัวดีเอาสุราลุยเย่บ่มาเลยมูดีบีโร่เปล่าเลยนี่เด็ดกว่าเจ้ยจะไปแม่ลุยก็ที่ตบหัวดีเอาก็น้ำเลยจ้าบุกูบ่มามูดีบีบ่หูบีบีเปล่าเลยล่ะเลยตบหัวดีเอาก็ลุยก็ลุยไม่จ้าบุกว่าอาจจะเปล่าเลยจริงจ้าเลยเอ้ยมาลานุ่ยเสียงกูเปลี่ยนเสียงไม่สวย ตัวก็ลูบว่ามาลงก็ที่สามยี่ดาจีมาเลยฉะนั้นตัวมาโก้ยงยี่ลิมยามุชีเลยหุ่นยี่บ้านเลยตัวเอรีส่วนนี้ก็ชินีรงเมกว่าปีรอเอรีบ้ามาเลยตัวก็มองดูรักกูชินีรงเวที่จงสาวเนจิโก้ไม่ใจผู้กว่าที่รอจงสิริมาตัวก็ที่สาสุเรกว่าตัวที่สาสุเรกว่ามองดูรักเย่บ้ามาเชื่อเสน่ห์ชิเกบีมองดูรักก็ตัวก็เปล่าเปอุบิขาปิบิวแต่ชาติเอาบ้ามาเสด็จยูเชมชิเกบ้าอีเมนอที่สาสกาจัง พี่เลี้ยบว่ามาเชียร์ตัวเนี่ยปองยาบ้าจีที่จงมามาเป็นเนี่ยเป็นมาจีปุ่นเนี่ยเป็นเนี่ยไม่ว่าจีลูกพี่เวลากว่าโอ้ท้าจังกูท่านเองน้องที่จงมามาดีท้าไปกันเลยสิริกาโอ้จะต้องมีรอเสบเวลาท้าบ่หนีรอยาจะต้องเนี่ยจีก้าที่จะต้องมีรอเรื่องกูเป็นงานที่ยากเลยเอ้ยเอร่ากาเลยแค่มียาเสน่ห์หนีรอยาน้องน้องชิมาพี่เกลือไปที่จงสาวเนี่ยจีลูกไปเลยเช่นเนี่ยเช่นมาเลย มาลานุ่ยกูดูปารมีมาเก่งมุ่งเลยที่ลูกว่ามาลานุ่ยกูสงสารนี่เลยเท่ามามีอะไรปกุเรื่อยไปเลยจงว่ามาสุรนักหามยูเรื่อยไปลาบ่เนี่ยนักหารุ่ยเลยที่เรามาลานุ่ยกูดูปารมีจังนักหาบีกานักหารุ่ยกาตัวพี่มาสิเลยเท่าดอมวยรอสิรุ่ยเนี่ยลูเรียนโมโหสบีเจ้าเดินพรำยารุ่ยกูจงสาวเนี่ยสิลาบูจ้าเลยเอร่ารุ่ยเนี่ยจงสาวเนี่ยจีก้าท้าบนาบีโอสิริเจ็บกี่ละมาลานุ่ยสุรท้ามันมิงลิมโหผู้กว่า ทุกชาติปารมีสิเลติสาดีเลมีดาทาร์เอกว่าท้าจังจงสาวเนจิเลมาลานุ่ยกูกรีสกาเนช่วยกันเตียงกูไม่เห็นหรอกเลยตัวกูแรงงานเลยกรีสกาต้องเจอกูมาไม่พิสิปีไหนนะที่เราจงสาวเนจิกามาลานุ่ยกูลุลักขึ้นไปอยู่ในมกะสองเลยสองชาวเขยมาลานุ่ยก็เลยอะไรจงสิหน้ามาไปกูตัวกำมือเดินเดินเดาโลกมองดูร้านเนี่ยวิลวิงก็รอจงสาวเนจิเอกูนี่เนี่ยแค่นี้จะกูเสียวตัวละบ่ มาลานุ่ยลีก็รู้จังหวะมาจังเงี้ยละตอนนั้นจะเข้าเนี่ยไม่คลีบกว่าอะไรเช่นมาโรมองมีตาเลยโอสุริสกากาลุยบีโรจะนำมาพิจารณาเหี้ยบ่าว
ပင်လေလိုင်းတွေကသူတို့ရဲ့တဘာဝတန်စင်နေတိုင်းလှူရှာတန်ပင်းနေကြပါလေဒီတော့မှအဖိုးဦးမြတ်သားနဲ့စက်ဖောင်လို့သမားတွေကခင်မရနောင်တော်ပြောပြခဲ့တဲ့ပန်းသခင်မှာကျွန်ဇလန်ကနေအလုံးကနှုတ်ထလာခဲ့ပါတယ်စက်ဖောင်နေရှိရာပင်လေပင်ကိုကြည့်လိုက်တော့စက်ဖောင်တွေကလှိုင်းနေရဲ့ကြားမှာတငင်းငင်းနဲ့လှူရှာနေတော့မှဒီတော့မှပဲပန်းသခင်မှာဇလန်ကိုနားထောင်နေတဲ့စက်ဖောင်လို့သမားတယောက်ကအဖိုးရဲ့
เอ้ยชาวนาเลยกว่าไอ้สิ่งนี้เป็นผู้เลี้ยงชาวกูเป็นยังไงล่ะจานี่ผู้ดีอะไรแกมีอะไรน้องน้อยเนี่ยไม่กล้าอยู่ตัวเองเนี่ยไม่กล้ามองดูอะไรผู้ถ้าสู้ไอ้แกมีอะไรน้องน้อยอุดรสุราตัวเองแสดงกูตัวเปลี่ยนนี่ล่ะสิ่งก็ยังไม่เห็นแล้วเปล่าผู้ดีที่เราดูสิ่งไม่มาเลยกว่าไม่ยอมเนี่ยไม่กล้าบุหรี่วันนี้เนี่ยแกมีอะไรกูแต่จะไม่บอกชาเลยกว่าสิ่งเล็กใครเนี่ยสิ่งเล็กมาเลย พี่รอลูทูสังกว่าตัวเองก็วันเสาร์นั้นสุรากรอพูดเลยมันที่เกี่ยวผู้พ่อเจ้าเลยสุราตัวเองเนี่ยไม่ยินอุดรสุราพูดจากูพี่โมโหเสียเลยว่าเจ้ามาไปที่เกี่ยวละมีโน่ดีใจแล้วกูมองวิลิงกูตัวพี่มาพี่เนาะตัวจ้าตัวเองสิกาสวยเลยลุงนิ่มเลยเขาเก็บมาพูดเลยไอ้เรื่องเนี่ยผู้อุ้มยาดารุเลยเป็นเรื่องมาพี่ไว้เขี้ยวเลยเป็นเรื่องตัวเองบอกว่าเป็นเรื่องตัวเองพอเป็นเรื่องตัวเองสวยเลยยาบ้า ทีนี้มาโรเชียงกงมาเจ้าว่าเชียงนาเนี่ยพี่เด็กผู้อุ้มยาตายตามองมีตัวก็ตัวตามองแล้วยังยังเสียใจไปกูเตี้ยวปูผู้พี่ดูอุ้มยาตาโก้จังจ้าลากเหี้ยไปทว่าพี่เป็นเนี่ยจะเสียมาคุยกันเลยอุ้มยาตาเลยเตี้ยวเที่ยวมีเลือดเป็นเลือดนี่คิดจะคุยกันเหี้ยไปที่เหลือเนี่ยเชียงกงโอ้ทว่ายามาพี่โรตัวกูเรียนหลังนี้จะกันเลยเกิดเงินเลยมองวิลล์ลูกคนเดียวเชียงกงโอ้ข้อสองตัวไป มีว่าเรื่องสงสัยมีอยู่กูเรียนผู้สั่งไปเมลูสิกูทาราวะจ้าเจ้ามองวิลลิงโอเชียงกงโอไล่บาบูจูเรนตีเบบีตุยเอสฟังตงเดียวก็ลูดมาเรื่องเลยมาจ้าตินะมาจ้าเกวารีน้องตุยเอจ้าเรื่องขามาโรผู้อุปยตานีมองวิลลิงโอขอเรื่องมองโยลินโอเลยเชียงกงโอทรัพย์กว่าเกจ้าวารีมาหลังยองเนี่ยดูซีซันเมมิงลีก้าก้าเกี่ยวกูเรียนลาบีโอจูเกวารีมิงลีเย่ปงเซงก้าจินจีเลยมาบีนูเนี่ยเนี่ยสิ่งเล็กน่าชีรากู มีอยู่ในที่เกี่ยวไรถ้าเจ้าไม่พูดอุ้มยาตาเลยจะพูดจานี่เกี่ยวไรอ่ะพูดอุ้มยาตาเนี่ยจูปาราเนี่ยยูริงาโร่ก้าวเข้าทุ่งดีกว่าชีวิตนี่ได้ปะอ่ะพูดถ้าตาเนี่ยซีซันเมตายเช็ดดูเลยตุ้นเนี่ยไม่ก้าวปันดึกขึ้นมาพูดอ่ะไอ้ลูกพี่ไล่จ่ออ่ะพูดพี่ดูเอ็งวิ่งยาพี่มาเลยจีรุงมาเว่ยยูริงลูกคนเดียววิ่งงาทุ่งบุรีกว่าชีวิตเจ้าลาโร่ยูริงกูมีมีเจ้ามาเว่ยปันดึกขึ้นงาฮะมามามาลินยูยูริ อันนี้เราพี่เอาอันวันนั้นเนี่ยพี่สุดาจังที่เรื่องเล่าสิ่งเดียวมาแล้วยังก็ปันดึกขึ้นเนี่ยยูริงก็ที่เรื่องตัวละจังผู้ที่ยูริงแต่ปันดึกขึ้นโอ้มามาหูลายยังที่เรื่องเนี่ยที่นี่ก็ช่วยตัวไปเลยแต่เนี่ยจุดจุดนี้ก็มีมีจีเรียผู้อุ้มยาตาก็ที่นี่ก็วิมีเทนเลยไปที่นี่มามองยูริงก็ตัวบ้านเนี่ยที่นี่ก็ตัวก็ติดใจจังมันไม่ดีเลยจังอารมณ์ก็เสียไม่ไป ทีนี้มาโรปันดึกขึ้นงานนี้ด้วยซ้ำยูรุ่นยังบอกว่าจะเจ้าเนี่ยนี่เลยสารีกูที่เกี่ยวไปตัวเองเนี่ยไม่ใช่งานเลยยูรุ่นมาทีนี้มาโรอุ้มยาตาเลยยูรุ่นก็เชื่อสมพิมพ์บอกว่าสิ่งที่เขาบียูรุ่นยังเอ็งก็ชอบเด็กขามาโรมีอะไรทาร์เรพี่เนี่ยเด็กๆตัวเกี่ยวไปพ่อเจ้าเลยสุดโรมองยูรุ่นยังมีเงินจงยูรุ่นตัวเองอ่ะพ่ออุ้มยาตาเนี่ยกว่านี่เลยแต่ไม่ยินพี่ตาเจ้ามาพ่ออุ้มยาตาเนี่ยแต่ไม่พี่ดูจงยู
ตัวเนี่ยตมีพี่ตัวเนี่ยกลัวว่าเขียร่ากันเลยเป็นเลยพี่เนี่ยมาอย่าเป็นเลยพี่เนี่ยที่อารมณ์น่าเกยเนี่ยกลัวว่าเขียร่าเจ้าอพูเนี่ยเป็นเลยพี่นู้ยที่อาก็ไม่ใช่หนูบ่าวอะคือว่าพูก้าตมีหัวตัวยงตามกับไปตัวเช็ดมีเลยหนูเรื่องอะไรกูทั้งสองชาวคุณอยากเก็บไว้แค่ยังมารีก้ารอที่เขาเส้นยืดว่ามองน้าอย่างเช่นเลือกเรื่องมองหนูเรื่องอะไรมองน้าอย่างเนี่ยยี่กูพี่นี่ได้เจ้าแต่นี่อะไรก็เลยกลัวเบียวตัวว่าไปเช่นที
Malayan oye ingo jodoh, Malayan oye pakai umiat dunia, seni pide Tony Laroga sijo nose jawari. Apa pide alungu tila yaro, umiat duga le, kue kuan ini ni maaf pide dunia pilih sunu ya me surajau, wanda alu masono bau. Tiada malo, mawulin oye bandkin oye sisa buat oye sisi lagi, sisa buat guro,
တော်ညညတို့နဲ့မောင်ညိုလွင်တို့လည်းလျှောက်လာကြပြီးတော့တမိသားစုလုံးပျော်ပျော်ပါပါနေပါစစ်စစ်ပွဲပြီးတော့ဦးမြတ်သားကိုရန်ကုန်မှာအသက်ထက်ဆုံးနေဖို့တာသမီတွေကတိုးရှိုးတောင်းပန်ကြပါမိမယ်ဦးမြတ်သားကတော့ပင်လယ်ပင်ကဟိုတဲ့တရားတွေကိုနားပြောတဲ့သူပင်လယ်ပင်ကိုမြန်နိုးတွေ့တာတဲ့သူပင်လယ်ပင်မှာရှိတဲ့စက်ပေါင်း30ကျော်ကအလုတ္တမမိသားစုတွေရဲ့စာဝိနေရေးအတွက်ပူပန်ခဲ့သူဒါကြောင့်ပ
ကျွန်တော်တို့ရဲ့ဦးမြတ်သားရဲ့ရှင်နေမှာတော့ကံမီယာနောင်တော့ပြောပြတယ်ပန်းသခင်မှာကျောင်းကဆလန်းကတကယ်လားဒါမှမဟုတ်သူ့ကိုအပြင်းပြပုံပြပြောခဲ့တာလားဒီဆလန်းကတကယ်ဆိုရင်တော့ဆလန်းကဆလိုက်တွေကမောင်းတော့တာမောင်ဝေလင်းနဲ့မာလာနွေအခုသူမြည်တွေရဲ့အမိကမောင်လာရောင်မောင်ညိုလင်းနဲ့ပန်းသခင်ကံမီယာနောင်တော့ပြောတော့ငါလေတနေ့မှညီတော်ကအဲ့ဒီပုံကိုယ်တွေနဲ့ပြန်ပြီးဆုံးအောင်မှာပါတယ်
Now, Kamiya no no Kurengaro, to be okay as an aneba. Mondora soino, to our tesomi, Luguama, to ye me, Lion ye, Pianyoni Namila. Apugano, Mahoma lay also be, Taniam Yasone, Pilipi as a lango, Webenize, Pilipi at the Arigo, Nalon Tunize, Pilipingo, Mianonize, Pilipingo, Tisa Shinizeva. Tilone, Pilipingo, Key Ningabari. Okay, Babia, did you operate that with Nasing Yar as a Lanigaro? Sayedu Nashu Yi Tatare, Panam with a Pandakima Jonesu as a Lango Tinsa Bigirava. Nanima Lakulum, you say, when Zawaya as a Lanigo Tinsa Bayo Mapilo.